ဒီနေ့ဘာဝနာနဲ့2563ရာ59ခုနှစ်သုတဝါဘောဇာတက္ကရာ1363ရာ63ခုနဂောလာဇံဆလီယခရစ်နှစ်2000ခုနှစ်ဆန္ဒလပိုင်း23ရက်နေ့နာနဲ့ရှင်နာယိနေ့20ချိန်ကျောင်းတော်ရင်ဘာဂီတာမြို့နယ်မိဇိမကုံကြီးမဟာစီသာသနာရေးသာအတွင်း၌ ထဲတိုင်းတဲ့ဆင်းရဲကြောင့်ကောင်းမြတ်သောမာသတိပဋ္ဌာန်တရားတော်မြတ်ကိုကြုံမှာကြိုးစားရွေးရှင်မဘွားများအားထုတ်ကြကုန်သောယဟန်ယောဂီအမျိုးသားယောဂီအမျိုးသမီးယောဂီသူတော်စင်ပေါင်းတို့အားဟောကြားအပ်သောအလုပ်ပေးတရားတော်တတိယပိုင်းဖြစ်ပါတယ်။ဒါကြောင့်ဒီနေ့အလုပ်ပေးတရားတော်ကိုလည်းခိုင်းလို့ပဲ အနန္တနန္ဒဘာဖျားရှိကိုလေးကိုတမ်းမြန်ဆိုပြီးတော့သာဓုခေါ်ရင်လည်းဓမ္မသနာပလင်ကိုဖွင့်လေးကြရအောင်တစ်ခေါက်ဆိုပြီးတော့သာဓုခေါ်ရင်ရပါပြီ။ရှင်းပြလေးလေးနဲ့ကြီးမြတ်ဝင်ဖြစ်အောင်အာမအပ္ပတယတိကုသောပါ။ဘုဒ္ဓဘုံ ဟုတ်လားအဲ့တော့နှုတ်ကရွတ်ဆိုနေတယ်နှုတ်ကရွတ်ဆိုနေတာကိုသိနေပါစေဟုတ်လားအဲ့တော့နှုတ်ကရွတ်ဆိုနေတာကိုသိလိုက်တော့နှုတ်ကဆုံးသွားမှာရုပ်တရားကြီးကတပြေးတပြေးလက်ကနေစာညွန့်ညွန့်ညွန့်ကြပြီးတော့ညွတ်တယ်ညွတ်တယ်ညွတ်တယ်ဉာဏ်နဲ့ကြည့်တော့လဲထီတယ်ထီတယ်ထီတယ်ဟုတ်လားအဲ့လိုတပြေးပြေးချင်းတစ်စိတ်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 ချင်းရုပ်တရားနဲ့နံ
လို့ရှားနေတဲ့များဖြစ်နေတဲ့များကိုအနုစိတ်အသေးစိတ်တတိနဲ့မှတ်နေတာကိုပဲအဲ့ဒီမှာတွေတော့တတိပဋ္ဌာန်ရာကြီးပါပါပြီဟုတ်လားဒီမှာရှိခိုးသလိုမျိုးယထာမှာရှိခိုးသလိုဟုတ်လားပေါ့စင်ပေါ့ပြီးတော့ဉာဏ်နဲ့စက္ကနဲ့ရှိခိုးတာမျိုးမလုပ်ရဘူးလေအဲ့ဒီအချိန်တွေကဘာဖြစ်လို့တတိသွင်းနိုင်တော့လဲအဲ့ဒီအချိန်လေးတွေကကိုယ့်ရဲ့ကာယနာဝစီကံကသမာဓိဘက်ကိုတဖြည်းဖြည်းကူးနေတာ ဟုတ်လားအဲ့ဒါကြောင့်အမှန်တရားနဲ့ယန္တာမြတ်သုံးပါးကိုဥစ္စာပူဇော်ပြီးဆိုရင်ယောဂီမဏိကပြောထားတယ်စတုရာရခဘာဝနာကိုးစားဘာဝနာ၄ပါးကိုပွားများရမယ်ဟုတ်လားကိုးစားဘာဝနာ၄ပါးပွားများပြီးတော့နောက်ဆုံးမှာမိမိရဲ့အသက်နဲ့ခန္ဓာကိုယ်ကိုကျက်စွာဘုရားနဲ့ကမ္မတန်ဆရာများလူသားမကြီးဘုရားလို့ သူရန်ပြီးပြီဆိုရင်ယောဂီရှုဖို့မှတ်ဖို့ထိုင်ဖို့ရာနေရာပြင်လို့ရပါပြီဟုတ်လားဣရိယာပုတ်စိတ်ကြံ့ယူလို့ရပါတယ်ဒါကြောင့်ဒီကနေ့ဣရိယာပုတ်စိတ်ကြံ့ယူဖို့ရာအတွက်စတင်ပြီးတော့ပြောပါမယ်ပါဠိငါအဘိုးစိတ်တော်စတင်ပြီးပါဠိတွေမပြောတော့ပါဘူးဟုတ်လားပြန်မလိုပဲပြောမယ်ဒါကြောင့် ไทมนไทนี้ဆိုပြီးတော့အသေးစိတ်နေမှတ်လို့လွယ်အောင်ဒီသာယရဲ့သာမဏေနာ၅ပါး၃ကြောင်းရေးပေးထားပါတယ်မဏိယတစ်ခေါက်ပြောပြီးပြီအတိုင်းဆိုမယ်တင်ပလင်ခွေကာထိုင်နေပါထိုင်နေပါဟာမဖြောင်းဖြောင်းထားဟာမဖြောင်းဖြောင်းထားတင်ပလင်ခွေကာ ไทนิวาไทนิวาอามาผ่องผ่องทาอามาผ่องทาอ๋อโยคีเตียชุบัดတော့มั้ยเนี่ยถ่ายပြီးတော့ชุบัดတော့มั้ยဆိုရင်နေရာစတင်ပြင်လိုက်ပြီဆိုတော့ဘယ်လိုစတင်လဲတင်ပလင်ခွေပြီးတော့ထိုင်ပါတယ်တင်ပလင်ခွေပြီးတော့ထိုင်ပါဆိုတာအခုဦးစင်းထိုင်ထားတယ်သို့တော့ကတော့နော် ခြေသလုံးကအပေါ်ကနေအောက်ခြေတော့ကိုဖြေးထားတယ်။ကြံကြံထိုင်ရင်မခံနိုင်ဘူး။ဟုတ်လား။ဒီယောဂီညာတရားထိုင်တော့အဲ့ဒီခြေသလုံးနဲ့ဒီအောက်ကခြေတော့နဲ့ကိုမဖိမဲနဲ့ဒီလိုမျိုးအပါနဲ့ရှင်းအောင်လေးစဉ်ထိုင်ရင်လည်းရတယ်။တွေ့လား။ဟောရှင်းအောင်လေးစဉ်ထိုင်ပြီးတော့ကိုယ်ရဲ့လုံရင်လေးနဲ့ကိုယ်ရဲ့မဆိုးလေးနဲ့အပါနဲ့ဖုံးထားရင်ခံရအောင်လား။ဟုတ်ပါဘူး။အဲ့တော့ ဒီနှစ်ခုထပ်ထားခြင်းကြောင့်ခံရမယ်ဆင်းရဲတဲ့ဝေဒနာကမလာသလောက်တစ်ခုရောက်ပါတယ်ဟုတ်လားအဲတော့ဒီမလင်ငွေထိုင်ဆိုဒီနေထိုင်နေတဲ့ထိုင်ခါကတော့တဏှာကြီးတော့လို့ဆိုင်ရင်ဆက်မှာပါနောက်ပိုင်းကျတော့ကောင်းမှန်းသိပါလိမ့်မယ်ဟုတ်လားအတင်မလင်ငွေထိုင်ခါကိုဆောင်းပြောင်းတာအခုဦးစင်းကိုကြည့်လိုက်ဦးစင်းခါကိုဖြောင်းပြောင်းထားနေအခုဒီတိုင်းနေရတာသာမန်တိုင်းတာဒီမှာခါရချီး တရားထိုင်တော့မယ်ဆိုရင်ဒီကုန်းစားထိုင်လို့မရတော့နည်းနည်းလေးခါလေးကိုမှတ်လိုက်ခါလေးကိုဘာလုပ်လိုက်လဲခါလေးကိုဖြောင်းအောင်ထားတယ်ဆိုတာခါဖြောင်းအောင်ထားပြီးကိုယ့်ဘာကြီးလိုက်တချို့ကခါဖြောင်းအောင်ထားဆိုတော့အစိုးရင်တော့မြို့ဒီလိုကြီးလောက်ထားတယ်အဲ့လိုကြီးဆိုရင်အားဆိုင်မနေရဘူးမနေရဘူးတချို့ကကြီးတက်တော့လုံသွားတယ်မနေရတဲ့ကမာကြီးတယောက်တိုင်းဒီလိုလုံးရှင်ဘုကောကြာတယ်ဟုတ်လားအဲ့
ဥစဉ်ခါဥစဉ်ရခန္ဓာကိုယ်နဲ့ဖြောင်းနေရတာပဲယောဂီရဲ့ခါယောဂီမှာပြီးအဲ့တော့ဘာလုပ်ရလဲဆိုခါဖြောင်းဖို့ခါပြီးအသက်ရှူကြည့်တယ်အသက်ရှူရတာမောလည်းမမောဘူးပင်လည်းမပင်ပါဘူးတတ်တောင်တတ်တာပဲဆိုအဲ့ဒါခါကအနေသားပါတမင်ကြီးခါကြီးခေါ်တာအသက်ရှူကြည့်ဖန်တယ်ကိုဆေးကလောက်ရှူလိုက်ပြီးဟောလားတမင်လောက်တာလားဟုတ်ဆရာတမင်ထိုင်ပြီးတော့ဆန့်ထားတာမျိုးမဖြစ်သေးနဲ့ ကိုယ်ခါလေးနဲ့ကိုယ်ခါပုံရတဲ့ဒီလိုရှိလို့ခါကိုဆန်းလို့ရတယ်တို့ကဒီလောက်ပဲရတယ်ဆိုရင်ရတယ်အိစမကြီးအသက်ရှူမှန်မှန်လေးရှူနေဖို့ပဲလိုတယ်ရှူခွင့်ရတဲ့ကိုရှူခွင့်ရနေဖို့ပဲလိုတယ်ဟုတ်လားဒါကြောင့်တင်မလင်ကြီးထိုင်ပါတဲ့ခါကိုဖြောင်းအောင်ထားဟောဘယ်ဘက်နဲ့လေးကရှေ့မှာချလိုက်ညာဘက်နဲ့လေးကအပေါ်ကကျယ်လိုက်လက်လေးနဲ့ကထိတော့
站边了，咱妈的那口，给他这样了，提在信用里边压的，好啦，咱妈的那口提在信用里提边了，你说你他来，不然看那个你他那个，我的老李老李下来，这姑姑你又别下来的了呗，别下来。阿妈，那家嘞阿妈巴心嘞，你嘞阿，你妈嘞，你也看到妈妈不行嘞，你老他嘞味道，他嘞那味道太腻嘞，啊，那嘞可开么媳妇，他嘞可开么媳妇，生气嘞，你老他妈压嘞出来嘞，他都压嘞，我那个你老他妈见他嘞，该他嘞，娘他嘞么媳妇，你老他嘞嘞，他都压嘞，啊，我背你嘞，背你个，小鸡吃溜溜，嫩溜溜，看溜溜，看溜溜，不吃啊，跟着你念的啊喽。ดีนะทีโลไทม์มาเตียมมาดาผิดเลยอ่ะทีโลทีโลเลิกโทม่าเตียมมาเลยทีโลไม่รู้ก้าวมุ่งลงไม่ใช่กูเอ้ยเนาะเองนี่เนี่ยนี่ได้เอาใครน่ะรู้เว้ยเตียมมาเอาไม่ไปหรอกทีโลไทม์มาเส้นเจนทีโลไทม์ทีโลไทม์มาเส้นเจนทีโลไทม์อ่ะทีโลเล่นมาเดียวทีโลเล่นมาเดียวใช่ฮะทีโลไทม์มาเส้นเจนเลยทีโลไทม์ตัวต่อแล้วก็ลีน่าตัดดาวตัดดาวเลยแล้วยี่กาไก่ไม่รู้กันเลยแล้วยี่ทุลีบอกเตียนเอเชียเลยเตียนไทยเลย ท่านนั่นต่างหากที่เราได้ทายเนี่ยทายเราอย่างเอาละท่านอย่างได้อันนี้ท่านก็ทุนนั้นก็บอกมาเล็กๆอ่ะตอนนี้พ่อมาเลยเต็มไปแล้วกูเรียนอันนี้ท่านนั่นจ้ะที่เราไม่ยอมไม่เอาละอย่าเลยเนาะที่เราไม่ทายเนี่ยเลยแล้วกูที่บอกกันเนี่ยทายมาเราอย่ามาเลยที่เราไม่ทายเนี่ยเอาละส่วนเนี่ยทายมาเราอย่ามา ที่เราทายอะไรเนี่ยทวีโลกละก็มาไล่ในอุปยาญาณนี่เนี่ยที่เราเลี้ยทายมาเส้นพิบาร์เลยพะยาส่วนเนี่ยที่เราไม่เลี้ยทายมาเนี่ยยาบาลเอาละยกอีกตีเนี่ยมาได้อยู่เจ้าเดียร์อีกแค่ที่เราไม่เอาไม่เนี่ยอากูบ่งจะบีนี่ได้ดิอดีกาอยู่ได้ก็ยกอีกที่มาที่นี่อะไรอยู่เดียร์มาบุตรคุ้มมาบ้างเป็นอะไรเงี้ยได้หนอเชิดลุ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 ล
ဒီမှာမှန်တော့ကြာရင်ညောင်းတော့မှာတကြောဒီပုံစံမှတ်လာနေတယ်ဒီပုံစံမှတ်တယ်သူမှတ်လာတာဖောင်းတာပင်တာကိုမှတ်မှာလက်ကလောက်ကြီးဒူးကောင်းကိုဖမ်းချုပ်ထားမှာတော့သူဟာလည်းသူ့ကိုတခါလဲဘာနဲ့တူနေမှာမဖြစ်လားတရားရှိလို့လို့ဥက္ကဋ္ဌလို့လို့ဟုတ်လားအမင်းပြီးတော့မှသူ့ကိုပုံစံပေါက်တယ်ဒီပုံစံကြီးကတော့အိန္ဒြေယကြီးလို့ကောင်းရတာမကောင်းဘူးယောဂီကိုကြီးတိုက်တယ်လို့ကကြီးတိုက်တယ်လို့အို
ตะชู่จ้ะတော့ဝမ်းပိုက်မောင်းတာပင်တော်မသိတော့ဆိုးရင်တော်ပြီးတော့ဝမ်းပိုက်ကိုလည်းလေးကပြီးတော့ဒီလိုထိုင်တာလည်းရှိပါတယ်ဒါတော့ကိုယ်အစဉ်ပြေတယ်လို့ပဲထိုင်ပါဟုတ်လားအခုဦးစင်းစွန်ဒီလိုထိုင်နေတယ်ဘာမှမနေမကြဘူးဟိုတရက်လက်တံပတ်ဖမ်းဦးလေပုံမှန်တော့ညောင်းတော့ဟုတ်လားညောင်းနေတာမျိုးလည်းမဖြစ်သေးနဲ့ပင်မနေတာမျိုးလည်းမဖြစ်သေးနဲ့ကိုယ်ယုတ်တရားနဲ့သတ္တဟာသလိုလ
ตัวยึดใจเนี่ยมาอากูมั่นใจมาอากูปีนี่เลยปูซานนี่ฮะเตียทายนี่ดำหูบูเตียมั่นนี่ดำหูบูเตียมั่นนี่เลยโยกี้เนี่ยอินทรีย์เชื่อเลือดดีเขาเนี่ยขาเนี่ยยินยินดัดดัดเลยเชื่อเอาลุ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 มาเชื่อเอาเนาะอินทรีย์ยินดัดเอาเนาะปูซานปีละเขาบอกว่าไงนะตัวเตียชูมาเชื่อตัวเนาะอันนี้ที่ชอบกูเชื่อมาเลยเขาบอกว่าไงนะแต่ยังเจ็บเล่นกุยไทยไหม ข้าเลี้ยงกูเช่าเช่าเงินทามีแล้วก็เลี้ยงกูอยู่เลี้ยงในอยู่ทามีอุ้งเงินด้วยข้าเดี๋ยวนี้ก็ไม่ได้ทามีที่เราไม่ทำยาวไปแต่ตอนนี้เป็นมันเนี่ยข้าจะเดินเลี้ยวที่เราเลี้ยงทามีที่มันนี่อะไรเพราะเส้นยี่วันแล้วยิ่งที่เราอยู่ตลอดมาทานเนี่ยฮะนะที่เราเลี้ยงยิ่งได้ทานเนี่ยก็มีอะไรได้ด้วยอีจังว่าที่บ้านเราเลี้ยงสัตว์แต่เราข้าเลี้ยงเช่าทามีสุดแล้วเขาเขาอย่างเรา เตะท่าบ้าไปรู้เต็มเลยไหมข้าเนี่ยอันนี้ไม่เตะท่าเลยผู้เรียนก็ข้างเขาเลยนะนั่นนี่ล่ะตรงนี้มันก็หมดแล้วเนี่ยมันเอาข้าเนี่ยอันนี้รอเลยที่บ้านนี้ทายได้ดอกที่รู้เลยไม่ใช่ผมแต่จู่ว่าสวยนุ่มอยู่แต่ตรงนี้มันอะไรสิไม่ใช่หรอแต่จู่ยังได้ไหมก็ดูมันอะไรสิฮะนะ
ဒါတော့သူတို့နီးစနစ်နဲ့သူတို့ဆိုဥစဉ်တော့ပြောနေမပြောကောင်းဘူးပြောနေမပြောဘူးဥစဉ်တော့ကြိုက်တဲ့နီးရတော့ခေါင်းလေးကိုတဲ့ထားပါဆိုတာရှင်းလေမဆိုင်နဲ့ဒီလိုမျိုးကြီးမလုပ်နဲ့နောက်လေအစိုးရလုံးပြီးတော့ဒီလိုမျိုးကြီးလည်းမလုပ်နဲ့ဟုတ်လားအနေတော်လေးတဲ့လိုက်တဲ့လိုက်ဆိုတာခါချောင်းပြီးခေါင်းတဲ့ပြီးပြီဆိုရင်လက်အနေသာအားလုံးပုံစံရင်ယူပြီးပြီဆိုရင်ယောဂီအသက်ရှူကြည့်လိုက
ဟုတ်လားဘာဖြစ်လို့ခေါင်းကိုစိုက်မထားနဲ့လှမ်းမထားနဲ့ကြာကြာကြီးလှမ်းထားပြန်တော့လေမှတ်တာမှတ်နေရမှန်ရင်မှန်ရင်တရားတွေးမတွေးတော့မသိဘူးစัจကျောကတော့တက်လာဘုံသာမှာမှန်မယ်အဲ့ဒါမှာအရေးကြီးတော့ခေါင်းစိုက်မထားနဲ့ဆိုတော့တဏ္ဍမတော့မဆိုင်နဲ့ဟုတ်လားဟောနိုင်နေမြန်စားထားတဲ့နေ့ကျန်နိုင်နေမြန်စားထားတဲ့နေ့ခေါင်းလေးရနေစားတယ်မနေ့ကတော့လာကြည့်တယ်မနေ့ငါယောဂီငါကြည့်အောင်ဟု
ကျောင်းသက်ကိုရောက်ကိုလက်စစ်တုတ်ထားကြတယ်ဆိုတော့ကျောင်းလက်ချက်လုံးရဆင်းနေတယ်ဟုတ်လားအဲ့တော့ဘာဖြစ်လဲအလိုလိုကဘာရတွေပြည့်နေတော့ဖြိနာမိတာဝင်နေတဲ့အချိန်ယောဂီကပုဇာရှင်မမှန်မဲနဲ့အဲ့ဒီလိုနေလိုက်တဲ့အခါကျတော့ယောဂီခေါင်းကစိုက်စိုက်ရတာနေပြီးတော့အဲ့တော့တပြည့်တပြည့်ဟိုဘက်ဆိုင်လိုက်ဒီဘက်ဆိုင်လိုက်ငှိုက်ကြီးသွားတယ်ဟုတ်လားခေါင်းကိုစိုက်စိုက်နေဖြိနာမိတ
ကောင်းလေးကိုလည်းတဲ့ထားပါဆိုတော့ကြားသွားပြီလားတင်မလင်ဝေထိုင်မယ်ခါကိုဖြောင်းအောင်ထားမယ်ခေါင်းလေးကိုခါနဲ့ပုံမှန်လေးအတိုင်းတဲ့တယ်လေးထားမယ်ရှေ့လည်းမဆိုင်နဲ့နောက်လည်းမလန်နဲ့ရပြီနော်ဟောလက်ကလေးကိုရှေ့ကိုချမယ်ဖေဘက်လက်လေးရင်ချဖေဘက်လက်လေးမွားတယ် လည်းလည်းကောင်းဖြစ်တဲ့အချိန်မှာနောက်ဆုံးလက်မလေးထိုင်လေးနှစ်ခုလေးထည့်ပြီးတော့ဒီပုံစံလေးထိုင်ရင်လည်းထိုင်လို့ရပါတယ်။အားအဲ့ပုံစံထိုင်တာလက်ကမခံနိုင်ဘူးဗျာ။ဓူလေးနှစ်ဖက်ပေါ်တင်ထားမှအရှင်းပြပါတယ်ဆိုရင်ဒီပုံစံလေးထိုင်ရင်လည်းထိုင်လို့ရပါတယ်။ဒါလည်းပဲဗျာလက်ကထားရတာဝေးတယ်ဒီလောက်လေးရောမရဘူးလားဒီလောက်လေးနဲ့ရပါတယ်ဟုတ်လား။ အရှင်ဘုရားရဲ့ခန္ဓာကိုယ်ပေါ်မှာလက်နေရတာပင်မနေသလိုပဲရှေ့မှာလက်ကလေးကိုချထားရင်ရောမရဘူးလားကိုယ်လိုက်နိုင်ရပါတယ်သို့တော့ဒီပုံစံကတော့အားဆိုင်ရတယ်တွေ့လားရှေ့ကိုခါပါမနေဘူးလားခါပါနေတယ်အဲ့ဒါကုဏ္ဏကပြောတဲ့ခေါင်းနဲ့တခါတည်းသွားမှာအဲ့ဒါဒီကြီးကတော့သိမကောင်းဘူးဟုတ်လားဒီလောက်လေးဆိုရင်ရတယ်ဘုမကောင်းလားခါလေးနဲ့ခေါင်းလေးနဲ့ဒီလောက်လေးဆိုရင်လည်းရတယ်ဟုတ်
Timbalin Kwira Hai Niva Hama Chao Chao Tha Malau Indari Nye Nye Saitwe Malwe Ba Malau Indari Nye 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 Saitwe Malwe Ba Oh, Malau Indari Aku Bozan Thailanda Indari Nye Malawla เราเชื่อเราเราไม่อยากเราเมื่อเราเองนี่ยิ่งยิ่งนี่เนี่ยเอากูยิ่งตัวไม่ได้ใส่ด้วยมันเลยบ้านเราเนี่ยแต่กูอยากอยากไอ้ที่เราทำนะบ้านเราไม่ทำนะใส่กูยังไม่เข้าใจนะตอนเช้าเราไม่เข้าใจนะเข้าใจนะแต่ยังกูยังบ้านยังต้องมีกิจการต้องมีกิจการสิวายกิจการวิจัยกิจการไม่ใช่นะใช่นะเด็กกิจการอากง สิ่งที่เราขอได้เอ็นดีกว่าเงินนั้นเอาทำมีมาหรอสิ่งที่มันไม่มาหรอมาเดียสุมามาเป็นมาเดียสุมามาเป็นมาเดียสุมามาเป็นก็โกรธข้าจะขนาดนี้ไปไหนได้เนี่ยเอ็นดีเงินนี้เนี่ยที่อยู่ที่ยาเนี่ยบอกมาสิ่งใดที่จะเป็นเนี่ยก็ได้เงินอะไรเอาละถ้าอยากมันเล่าเอ็นดีเงินนี้สิ่งที่มันไม่มาหรอ number 2จ้ะเนาะแม่นี่นี่เป็นยศสิไม่ขาของเตะบ้า
ဝမ်းမှာစိတ်ကိုထားတဲ့မျက်စိကမိမိတော့ခေါင်းလေးကတဲတဲထားပြီးတော့စိတ်ကပဲပုံတယ်ချက်တော့ဝမ်းပိုက်ကိုစိတ်ကပို့လိုက်ပါတော့ဆိုတော့ထိုင်လိုက်တဲ့အင်္ဂါပြည့်စုံမသွားဘူးလားပြည့်စုံပါဘူးအဲ့တော့ထိုင်မုန်တိုင်းကြီးအကုန်မှန်အောင်တော့ယူပြီးပြီအရေးကြီးဆုံးကျင်တဲ့ခေါင်းလေးမျက်စိမိထားရမှာလားဖွင့်ထားရမှာလားမဖွင့်ထားရဘူးအေးမိထားရမှာတချို့ကတော့မျက်စိမိတယ်ဆိုတာကိုလုံးဝမကြိုက်
ဒီတိုင်းပဲရစီမိတ်ခါခေါင်းတဲ့ပါဝမ်းမှာစိတ်ကိုထားဝိပဿနာရှိမှတ်တယ်ဆိုတာစိတ်ရဲ့အလုံးလားရုပ်ရဲ့အလုံးလားစိတ်ရဲ့အလုံးညစီကမိတ်မထားလို့ရှိရင်စိတ်ဆိုတာအဲ့ဒီညစီနောက်ကိုပါသွားလားမပါသွားပါဘူးပါပါတယ်ဒီတော့ညစီရဲ့မိတ်ကတော့ယောဂီရဲ့စိတ်ကဝမ်းပိုက်ကိုပို့မှဆိုရင်အာယုံထဲမှာယောဂီရဲ့စိတ်အာယုံထဲမှာလည်းဝမ်းပိုက်ကြီးကိုပေါ်လို့ရတယ် ညစီအာယုံမှာလည်းတခြားမြင်စရာအာယုံအကုန်လုံးကိုပယ်ပြီးတော့ငြိမ်းထားတဲ့အတွက်ကြောင့်အမြင်ရောက်ယောဂီရဲ့စိတ်ကိုမပြတ်စေတော့ဒါကြောင့်ညစီမိတ်ထားပါဘာလို့ထားမလဲအမေရိကန်ကိုရောက်တဲ့အခါကျတချို့ကရှောက်တယ်အရှင်ဘုရားတဲ့အရှင်ဘုရားကျတော့လည်းညစီမိတ်ခေါင်းတည့်ပြီးဝမ်းကိုစိတ်ဆိုင်မှတ်ရမယ်ပြောတယ်တချို့ဘုန်းကြီးနာပြန်တော့လည်းညစီဖွင့်တာညစီမိတ်တာလုံးဝမကြိုက်ဘူးဆိုပြီးတော့ဆူ
ဘာကြောင့်မိတ်ခိုင်းတယ်လဲပဲကြုတ်ကိုမေးဖွင့်ခိုင်းတာကြိုက်တဲ့ဘုန်းကြီးဘာကြောင့်ဖွင့်ခိုင်းတယ်သူ့သားမမေးတော့ပြုံးနေမဆိုင်ဘူးသူကဖွင့်တာကြိုက်တယ်သူ့မေးကြုတ်ကမိတ်တာကြိုက်တယ်ကြုတ်ကမေးဟုတ်လားအခုလည်းပဲယက်စီမိတ်တယ်ဆိုတဲ့အသေးပဲသဘောပေါက်ယက်စီအခုကြည့်လိုက်ရင်အခုမှအလေးကဒကမကြီးကလည်းနားကြီးအသေးနားကြီးအဟောင်းမရှိတော့အသေးရောက်လာတော့ဟောယက်စီကဖွင့်လိုက်တာလေ
ဟာကိုယ်နိုင်ရအရှင်လေးအဒီနိုင်ရအဝါလေးအကြီးရတယ်မျိုးပဲဟောမလေးတိုင်းအာယုံတစ်ခုကိုမြင်လိုက်တာနဲ့ဒီစိတ်ကလိုင်းသွားလိုက်တာဆုံးနိုင်ရလားမဆုံးနိုင်ဘူးယောဂီတရားအားထုတ်တယ်ဆိုတာအာယုံတစ်ခုတည်းပေါ်မှာတမာတိဒီဧကကတ္တချသွားတဲ့အခြင်းအရာမှာယုတ်တရားရဲ့မမြဲတဲ့သဘောဆင်းရဲတဲ့သဘောအဆုံးမရတဲ့သဘောတွေကိုအနုစိတ်သိအောင်မှတ်တာဖြစ်နေတယ်တမာတိပြည့်စေတဲ့လုပ်ငန်းဖြ
đi phun nhiên bây giờ uống rồi nó là chú yogi hóa thân ba là yogi đi cái lý gì bảo đi khá là đại gì khá nhiều uống nhiều thì bây giờ ba rồi mà đi phun nhiên thì bây giờ mà rồi đi ra này khá nhiều nay là xem mà rồi thì bây giờ phun nhiên thì bây giờ xin đi làm gì giờ thì bây giờ là nay rồi mà phun nhiên xin đi làm gì nay nó rồi ở chỗ này là cái nay gì thì là nhau nào đi nay thì phun nhiên thì bây giờ thì bây giờ gì là phun nhiên nếu như mấy mấy năm thì là thì bây giờ phun nhiên ha อะไรเนาะยัสสิไม่ပြီးတော့ခေါင်းတက်ဝမ်းမှာစိတ်ကိုထားပြီးတော့မှတ်လိုက်မယ်ဆိုရင်ယောဂီရဲ့မှတ်နေခံရင်းနဲ့မှတ်တဲ့နီးဟာပြည့်စုံမှတ်ဖို့ပဲရှိတော့တယ်ยัสสิไม่ခါခေါင်းတက်ပါဒီမှာထားမလားဝမ်းမှာစိတ်ကိုထားတယ်ဟောဒီချက်တော့ဝိုင်းစီကိုစိတ်ကပို့လိုက်တော့ဝမ်းပိုက်ကြီးမရှိဘူးလားရှိတော့ဝမ်းပိုက်ကြီးဟာငြင်းငြင်းနေသလား ပေါင်းလာလိုက်ပိန်သွားလိုက်ပေါင်းလာလိုက်ပိန်သွားလိုက်ဖားရောက်ဖောင်းလာအသက်ရှူနေတယ်လူတယောက်ကအသက်ရှူရက်သွားပြီဆိုရင်သွားပြီသေးပြီမဟုတ်လားအသက်ရှင်နေတဲ့လူသားတိုင်းအသက်ရှင်နေတဲ့သရဝါတိုင်းအသက်မရှိဘူးလားရှိပါပါဘုရားဒါတော့အသက်ရှူလိုက်တယ်ရှူလိုက်တဲ့အသက်ရှူလိုက်တဲ့အတွက်ကြောင့်ဝမ်းပိုက်ဖောင်းခြင်းဆိုတာလည်းတကယ်ရှိတယ် ပြန်ထုတ်လိုက်တဲ့အတွက်ဝမ်းပိုက်ပင်ခြင်းဆိုတာလည်းတကယ်ရှိတယ်။သဘာဝလားတမင်လောက်တာလား။သူ့သဘာဝကဒီတိုင်းဖြစ်နေတာ။ဟုတ်လား။အဲ့တော့အသက်ရှူသွင်းလိုက်တဲ့အခါကျတော့အပြင်ဘက်ကလေတွေကခန္ဓာကိုယ်ထဲကိုဝင်ဝါရောက်ရုပ်တွေဝင်သွားတဲ့အခါအတွင်းထဲမှာရှိတဲ့ကုတ်စိတဝါရလို့ရှိတယ်။ဝမ်းပိုက်ထဲမှာအရင်ရှိနေသေးတာလေကအပေါ်ကလေကတွန်းပြီးတော့ကံပြီးဝင်သွားတဲ့အခါ သူကတဖြည်းတဖြည်းနေစရာမရှိတော့လေကဘေးကိုကားသွားတော့ဝမ်းပိုက်ကြီးပါဖြစ်သွားတယ်
ဟုတ်လားဒါကြောင့်အသက်ရှူတဲ့သရဝါတိုင်းဝမ်းပိုက်ဖောင်းခြင်းပင်ခြင်းရှိလားမရှိလားရှိတယ်ဒီတော့ဒီဝမ်းပိုက်ကြီးဖောင်းဖို့ရန်အတွက်တမင်လုပ်เสียလို့လားပိန်ဖို့ရန်အတွက်တမင်လုပ်เสียလို့လားဟုတ်လားဟုတ်လားဒါကြောင့်ဝမ်းပိုက်ကြီးကိုပဲစိတ်ကပုံပြီးတော့ဝမ်းပိုက်ကြီးကိုဘာကြောင့်စိတ်ပို့တာလဲအဲ့ဒီဝမ်းပိုက်ကြီးကဖောင်းတဲ့သဘောရှိနေတယ်ပိန်ကြသွားတဲ့သဘောရှိနေတယ်အ
ไอ้นี่เนี่ยก็สิทธิ์ใส่ไปแล้วหมายอ่ะเนี่ยกูว่าไปพ้องน่ะไปน่ะอาชีพนั้นชื่อนี่เหมือนมันแน่เยอะดิพ้องน่ะไปน่ะอดีตอ่ะอดีตรู้เบญจีพ้องมีเบญจีเป็นตัวมันไม่ได้กูจะรู้ว่าไอ้ห่ากูตีออกมาไอ้ว่าไปตัวปัญญาล่ะปรมัตถ์ล่ะปัญญาตะชั่วกติกาเพชรบอกจะได้อ่ะบาเลยว่าวิปัสสนาล่ะปรมัตถ์เนี่ยเป็นบาลุปัญญาที่มาค้านอ่ะเลยเทศาชื่อนี่เลยขอให้ปัญญา วันใบสีกูเป็นพ่อเนี่ยเป็นเนี่ยลูกมาเลยไอ้ที่เนี่ยกูมาเองเนี่ยเป็นตันตันเดินแล้วปรมาสุระเช่นเช้าจะตื่นแล้วปรมาสุระเดียร์ยี่เป็นมาอย่างมาที่ที่เนี่ยมโหมุนวันใบกับปรมาสุระมาเนี่ยที่เนี่ยวันใบกับที่เนี่ยมาเนี่ยที่ที่เนี่ยกูมาเองเนี่ยไอ้ที่มาปรมาสุระปอนอะไรเนี่ยเช่นเช้าจะตื่นเลยเอาละตาเจ้าวันใบสีพ่อเนาะพ่อเนี่ยเป็นเนาะเป็นเนี่ยไอ้กูเป็น พ่อหน้าเขาพ่อเนี่ยเป็นเนาะเป็นเนี่ยที่อะไรเนี่ยพ่อหน้าพ่อเนี่ยนู่นที่ออกมาเป็นเนาะเป็นเนี่ยนู่นที่ออกมาเนี่ยละเว้ยวันใบสุดเลยกายะขันธ์กูบอกมาอนุปัตตนาอสิ่งที่ใช่มันจะอะไรเจ้าเนี่ยพันธ์มันอะไรสิ่งที่ดีเนี่ยมันจะพันธ์มันอะไรพันธ์ยังกายะอนุปัตตนาปฏิบัติ กายะพอดีวันไปตัวเนี่ยขานาโกเย่บอกมาอนุปัตตนาอสิ่งที่ใช่มาเปลี่ยนไปแล้วตัดดีปัตตนาตัดดีเนี่ยสร้างมาดาวูกายานุปัตตนาตัดดีปัตตานุขอยเข้าใจไหมว่าไม่ยิ่งพอเองพอเนี่ยมาเป็นมาเมื่อข้าจะก้าวกูเวชีพดูเวชีพเป็นเรื่อยๆเนี่ยดูมันเลยดูบ้างมั้ยล่ะทุกอย่างเนี่ยเดี๋ยวดูแล้ว ที่จะมาว่าสิ่งกูสิ่งไม่สิ่งใดกูสันตวาวันเนี่ยลูกค้านี่นะโมบุว่าไม่พ้องเนี่ยสุดาเลยกูไปเนี่ยสิ่งเนี่ยมันดีนะแล้วเนี่ยพี่ชายมันดีมั้งล่ะที่ก็แต่กี้สิ่งเดียวกูสิ่งเนี่ยแท้ๆเจ้าอันที่เนี่ยด้วยมันอะไรพี่เนี่ยด้วยสิ่งเดียวกูสิ่งมันดีเอาแต่กี้แล้วด้วยจะมาใครหน้าไปสิ่งเนี่ยไม่สิ่งใดกูสันตวาวันเนี่ยไม่อะไรอะไรหนุนอะไรหนุนอะไรที่ชีวิตด้วยนะลิ้มสุดาเนี่ยเขาเนี่ย ฮะอาศัยเดียวก็สามารถขายได้ฮะนะที่เราพอมาอีกพอเนาะพอเนี่ยเป็นเนาะเป็นเนี่ยพอเนาะพอเนี่ยเป็นเนาะเป็นที่รู้ไหมอ่ะพอเนี่ยโอ้ที่ได้เนี่ยเป็นเนี่ยจะเราเบี้ยเจ็บเป็นเนาะมันไม่ได้ทานเนี่ยใช่ไหมนะเนี่ยก็เป็นเนี่ยที่ได้เนี่ยพอเนี่ยจะเราเบี้ยเจ็บพอเนาะมันไม่ได้ทานอยู่เนี่ยใช่ไหมนะเนี่ยเอาละตาเจ้าโยกิโกเบี้ยเจ็บนะก็พอมุเป็นผู้เลยมันดีดีดูสมิโย สิ่งเสียสิ่งอันเสียไม่รู้ว่าบุฮะนะสิ่งเสียสวยตาดีนี้ขันเนี่ยที่ใครในบ้านยาวเดือดสุดเลยสักอย่างวิบัติหน้าชุ่มมันเนี่ยนี่อาบะตรงเนี่ยสักอย่างเดี๋ยวเดี๋ยวมาเดี๋ยวเนี่ยเดี๋ยวเบี้ยวโน้เซโน่ยังเชิดดาวดีขันเลยดาวเบี้ยวดาวโม่ฮะนะอาจารย์ทุกอย่างนี้ฮะเนี่ยเป็นเนี่ยฮะเนี่ยเป็นเนี่ยที่ได้ไม่แม่น ไอ้ลูกมันเนี่ยเขาจะโยกี้จะขันกันเสียไม่ใช่หรอหาที่พ่อหน้าก็อันตรายสุดเลยนะลูกพ่อหน้าเองที่เราหาพ่อหน้ามันดีเนี่ยดูว่าที่เราเนี่ยงานที่เราชอบมาอย่างมางานเนี่ยเสียเทียอะไรตรงนี้เราไอ้ยามาพ่อเนี่ยไม่เนี่ยพ่อเนี่ยไม่เนี่ยอันนี้ก็มีอันเป็นลูกเองไอ้ลูกเนี่ยลูกเลยโยกี้ลูกจีนมาไอ้ยามาเนี่ยกูจะนอนในมังกรลูกจีนเสียงานได้บุ๋มมันเนี่ยจะร้องโม่ไปหรอ ไม่มองหน้าเอ้ผมมองมันได้เนาะไอ้ก็ไม่ส่วนไอ้ก็เนาะไม่รู้จะมีลูกบีก็ไม่ยากลูกอะตบ้าว่าสิอุ้ยนี่ลูกอะเช่นนี้อันนั้นอยู่นี่นะอันนั้นอยู่นี่ดีว่าไม่พ้องหน้าไปหน้าสิ่งนี้กูต้องมาที่เนี่ยนะนู่นนี่ลูกไม่ดีนี่นะไอ้ก็เนาะต้องมาที่กูสัตว์เดินทุ่งดาวน้ำที่เนี่ยด้วยนู่นได้เช่นมาเนาะเสียเสียมาเนี่ยมีตัวเนี่ยเช่นยังเนี่ยยาตาจุ่ยมาเลยเอาละ
أبو يوغي لو أدو لي يعك أكون لون بعوما بنيه سيئة ناين يدولا لو أي سيئة يا بيه هو يعنى ليه بنا ناين لهم ثانية سنين شاطع بعوما ثانى كنا ناين لهم بيجي ناقا بيه هذا الشيء يجينا ما هما إياه اللي ما يجي بعدين أنا يداوم يجي بعدين أبدا أوسين بعدين سكابيو ما بعدين سلا هوبعانو ديبعانو مينو غانو نهانا دي مجان هلا هنا كوا ما أما غانو دمادي نولي ده سلا كوكو بودي هذا نه لوباني أتنجيني نو كو لوباني كو ألوني مميا ديو سلا كوا بودي ثابو هلا هي أنا جاو بيوجنا لا ثاوني بيني เอาเนี่ยไปเนี่ยที่จะได้ไว้ไว้ไปมาเป็นโยคีสึกก็ปุ๊บพี่แล้วมาบ่มาเย็นมาเย็นเนี่ยตะเก็บมาได้เนี่ยโยคีอย่างนั้นเนี่ยตลอดมีเนี่ยจาๆเลยไอ้นี่มามาเลยถ้าจะเช่นเนี่ยพ้องน่ะพ้องน่ะบ่ถ้าเป็นเช่นเนี่ยไล่นี้มาไข่เนี่ยไปหน้าไปหน้าบ่พาขึ้นเลยไอ้นี่มาเราก็สกะลงนี้นี่ปาล่ะดานี่ยังพี่เอาชินญาณเอาล่ะอ๋อโยคีคุณก็สายอยู่ในจังไก่นี้ ที่มาชื่อมันนี่ปาลิงตื่นนะที่มันเล่นคุยกันเนี่ยเปลี่ยนสภาพไปเต็มบันเล่นคุยกันไทยนี่ว่าข้ามมาเจ้าเจ้าข้ามันเล่าอินทรีย์ยิ่งยิ่งดีตื่นมันเล่นมาอยากที่ไม่ค่ะ ท้องเทวาวามาสิกขุทาวามาสิกขาปิริปัตโตเมสรอะดิมาปาวีนาท้องนาปีนาไสไสกามัตตายอกิญาเมเนวัญญาท้องเทวามัจจังตะทีสาสาวี ภาวนาเป็นน่ะสิทธิ์สิทธิ์ตาปัปปายโยคีญาภาวะมั่นมั้ยเนี่ยอ๋อภาวนาเป็นน่ะสิทธิ์สิทธิ์ปัดเนี่ยคําว่าภาวนาเป็นน่ะนี้อ่ะเมียนๆนี้ป้องไปแล้วเมียนๆนี้เป็ดตัวละหอดล่ะถ้าเป็นพี่ๆนี่ภาวนาไปแล้วพี่ๆนี้เป็ดตัวละอย่างหอดล่ะทุกตะบาวะอันใดเนี่ยมณีมัญญานี่ภาวนาเป็นได้อีโลขึ้นนี่ล่ะหอดล่ะไอ้တော့ ปณีมัญญ์ตุตตะภาวะอสิใต้นี้ก็เว้ยปณีมัญญ์ผ่องมีตัวเปี่ยมมีตัวเนี่ยตะโมนี้ก็เว้ยติอ๋อมัดบาตะเมญญ์ๆผ่องอ๋อญญ์ๆเปี่ยมอ๋อตะเมญชุต้วมมีอ๋อชุทุบมีแล้วปัดตาမျိုးบ่รู้บาเนี่ยเอลุไม่มามาล่ะมามาหมู่ไอ้นี่มาเราซ้องจ้ะเราตะจีตะจีอาก้องน่ะสะเลอะซုံ 3 ပေါင်းတာလေးစပေါင်းတာလေးနေရာအလေတတိပြေရောက်လာတဲ့နေရာပိန်နောက်ဆုံးအဆုံးထိပေါင်းသွားတဲ့နေရာအဖြစ်ဒီနေ့ရစိတ်ကအဲ့ဒီလိုဒီဇိုင်းမှတ်မှတ်လိုက်ပြီးတော့မှတ်တယ်ဒီစိတ်ဟာတခြားကိုအာရုံရောက်မအောင်ပါဘောင်းတာလေးအတော်တည်ပြီးလိုက်သွားတယ်လိုက်သွားတယ်လိုက်သွားတယ်အလေရောက်သွားပြီးတည်သွားတယ်ပေါင်းပြီးတော့ဆုံးသွားတယ်အဲ့ဒီမှာပေါင်းတယ်လို့မှတ်လိုက်ရင်အစာနဲ့ဒီအလေနဲ့ဒီအဆု
ကြည့်ကြပါတော့ယောဂီကစူးစူးဆိုင်ဆိုင်တာဆွေးကောင်းကောင်းနဲ့သိအောင်မှတ်ရောဂီရဲ့စိတ်ဟာဒီဖောင်းရုပ်ပေယောဂနဲ့တခြားကိုထွက်နိုင်မအောင်မထွက်နိုင်တော့ဒါဆိုရင်မထွက်နိုင်ဘာကျိုးစီဘာအကျိုးကျိုးစီရှိနေလို့မင်းဘောင်းသွားတဲ့ယောဂလေးကလည်းအစာဖောင်းတဲ့ယောဂအလေးကိုပါလာမဟုတ်အလေးဖောင်းတဲ့ယောဂအဆုံးပါလာမဟုတ် ယောဂဟာချင်းချင်းတစ်ချင်းချင်းစက္ကမကြာခင်းလိုက်ချုံလိုက်ချင်းလိုက်ချုံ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 လိုက်ချု
ဒီတော့
كايا نبادنا دريبتا فاونا بينا غو مدين ني تبريدا تبابا ميدا سيالي تبابا ميدا ها تجانا تا تقوما تجا جنو دا تجا شديرا ممتا نور ميهنان جي منا تجان جنة با ميهما مجيو اي لما بيانا بابا لا مما كايا دي ممتا نور اقو مدى ني بي تجانا تا هنا اقو فاونا بينا مالو يا ميدا يامي فاونا بينا مالو يا بي سوين يوغي غا ဖောင်းနေပိနေကျူးကျူးသာသာမှတ်တာပဲကျူးကျူးသာသာမှတ်မယ်မှန်냐တော့လည်းပဲဗျာဟုတ်မှန်ရင်မှန်ရင်ဒီစိတ်ကငြိမ်းတာမလို့ဟိုယောဂီတွေမှတ်နေပြီဖောင်းနာပိနာကိုမှတ်ကြည့်၅မိနစ်10မိနစ်လောက်ရှိတော့စိတ်ကငြိမ်းနေရဲ့ဟုတ်ပါဘူးဗျာဟမ်တင်းရောက်ပါအနေခေါက်လာရောက်ပြီ အော်အေးရောက်နေပြီဟုတ်လားတချို့ဆိုအေးရမပြန်တော့ဘူးစိတ်ကူးတယ်မဟုတ်လားဒီတော့မှတ်နေတာကတော့ရုပ်တရားဘောင်းတာပိန်တာကိုပဲအစာရောအလင်းရောအဆုံးရောတိအောင်ဘုန်းကြီးကမှတ်ရမယ်လို့ပြောတယ်ဖောင်းရင်ဖောင်းတယ်လို့မှတ်ပိန်ရင်ပိန်တယ်လို့မှတ်လို့ပြောတယ်ဘာလဲမှတ်တာပဲဒီဖောင်းတာနဲ့ပိန်တာကလည်းမမိနိုင်ဘူးဆိုပြီးတော့စိတ်ကမကြနဲ့တဖြည်းဖြည်းနဲ့တစ်ချက်ကနေတစ်ချက်တစ်ချက်ကနေသုံးချ
ကျင့်ကြတာစိတ်တရားတွေးပြီလက်ကလေးကတခါတည်းကျင့်ကြပါဘူးဒီလိုထားရတယ်ကျင့်ကြပါအောင်ဆုံးပြီးစိတ်ကိုယ်ရယ်ကောင်းတယ်မလို့နားလိုက်တာတော်တော်လွတ်ရှုပါပဲတော်တော်မလွယ်တဲ့ကိစ္စပါလားစိတ်ကတခါတည်းတစ်ပြေးတစ်ပြေးနဲ့ပြန်ရောက်သွားတော့အင်းကြီးသားမှဟုတ်သေးတယ်ဟုတ်လားအဲ့ဒါစိတ်ကအင်းရောက်သွားအိမ်မှာကွန်ပျူတာနေတိုင်းကွန်ပျူတာနဲ့နေလိုက်တယ်လီဖုန်းပြောနေတယ်လီဖုန်းနဲ့
ပေါ်လိုက်တော့ဒီမှာဖောင်းနာပင်ကဘာမှမသိတော့မှစိတ်ကူးလေးရင်းပြီးတော့စိတ်ထဲရှောင်းသွားအဲ့တော့ညောင်းနာပူတာခိုက်တာကိုလာသေးတာဖောင်းနာပင်တော့သိသေးတာသိဘူးမဲတခါတည်းဘောလေးချောင်းပြီးတော့ဟုတ်လားတခါတည်းယောဂီတွေကကျုံးနေဘုန်းကြီးကသိတယ်ယောဂီမှအားကောင်းကောင်းနဲ့မှတ်နေတဲ့ယောဂီတွေသိတယ်တချို့ကျတော့မှပြီးတော့ဒီလိုဖြစ်နေပြီဖြစ်နေ เยนัวตะเกะตะเกะเพียงตัวเลยอ่านดีเลยถ้าอย่างตะบอดิจาอยู่เพียงได้ยอกิโดใส่กุเย็นนี่ฮั่นน่ะเออกูก็ไม่ติดอย่างซอมนี่ยอกิแม่โลสินเจียน่ะเตียลิปีพุงๆเนี่ยจิตุเตียน่ะแม่โลดิตะคาตลอดก้องเนี่ยกูแลไม่ปูอีแลไม่อยู่กายแลไม่กายพุงๆเนี่ยฮั่นน่ะเดปูดาอีดาไก่ดาดิชื่อมั้ยแลตัวใส่กุเย็นนี่ฮั่นน่ะก้องก้อดาตัวอนนซ้อเนี่ยฮั่นน่ะใส่กุแล้วมาเป็นดูแลเป็นตัวเนี่ยตัวดูเว้ยดิฮั่นน่ะเออ စိတ်တွေကအကြံလာလိမ့်မယ်။အင်းရောက်၊ရုံရောက်၊ဈေးရောက်၊အင်းထဲမှာ၊ရုံထဲမှာ၊ဈေးထဲမှာတွေမဟုတ်တော့အတွင်းနေထဲမှာတွေရောက်စိတ်ကူးတွေလည်းရင်းနေအောင်ပဲ။ဒါကာယ ानु ပဒနာဖောင်းနာပင်နာကိုမှတ်နေပြီပဲ။စိတ်ရဲ့နှိမ့်ဆက်ခြင်းတွေရောက်မလာဘူးလား။မလာပါဘူး။အတွေ့အကြုံနေစမယ်၊ကြံစည်မှုတွေနှိမ့်ဆက်မယ်၊စဉ်းစားမှုတွေနှိမ့်ဆက်မယ်၊စိတ်ကူးရင်မှုတွေနှိမ့်ဆက်မယ်၊အ
phone up in our Mandu Yama Oman. I'm a Britano, like so. Pikai Masu Yonan Su Swim who can be out the Pikai Masu Yonan Su Swim who can be out the Vipassana Madhe Sodara Yodhya Pshikha Yodhya Pshidhavu Thinshaya Yodhya Mat Nandhya Pshikha Nandhya Pshidhavu Thinshaya Nandhya Sikhu Mat So Abhinyi Pauna Bina Gu Makhaina Hoyala Pauna Bina Thinshaya Pauna Bina Mat Agu Sikhi Dwi Nire Jyan Nire Sinla Nire Sikhu Yen Nire Nire Pauna Bina Nire Yoga Thinshaya Nire ด้วยแต่เจียนเนี่ยสร้างได้สึกก็ทิ้งชาเอ้อบ่มั่นสึกก็มั่นสอเตพ้องน่ะไปนะบ่คายน่ะล่ะบ่มั่นคายหูถ้าอย่างตริปตันเตียลีบาก็ติชาหมัดแต่ถวยๆนี้ตัวมันไหลนายี้สอเตดีบ่มาอะเต็มมาอะเต็มมาโลคายน่ะมาหมดเลย
ယုတ်တရားထင်ရှားယုတ်တရားဘောင်းနာပင်နာကိုမှန်တဲ့ယုတ်တရားဘောင်းနာပင်နာမထင်ရှားဘူးစိတ်ကပဲထင်ရှားတယ်စိတ်ကိုမှတ်လိုက်တော့စိတ်ထဲတွေးရင်တွေးတယ်မှန်စဉ်းစားရင်စဉ်းစားရင်စိတ်ကိုရင်စိတ်ကိုရင်နဲ့မှကြံစီရင်ပြင်းရင်ပြောရင်အခုပါနေများတယ်တင်းတယ်အဲ့တော့သိတယ် စိတ်ကြရတော့စိတ်ကိုမှဆိုစိတ်ကချင်းချင်းရှားရှားဖြစ်နေတော့တွေးရင်တွေးတယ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 ်အစင်းစားနေစင်းစားနေစင်းစားနေစိတ်ကူးရင်စိတ်ကူးရင်နဲ့စိတ်ကူးရင်နဲ့စိတ်ကူးရင်နဲ့စူးစူးဆိုင်ဆိုင်နေမှတ်ပါဒီတော့ရုပ်တရားမှလည်းပဲဖောင်းမှဖောင်းတယ်လို့မှတ်ရတာမဖောင်းနေကြိုပြီးတော့ကြိုပွိုင်းနဲ့မှတ်လို့ရတာရုပ်တရားကတကယ်ဖောင်းသွားမှဖောင်းတယ်ပိန်သွားမှပိန်တယ်ဒီ
Yoga pounded, I pounded a yoga, pounded a deal, singer, gamana. Pain a big one yoga, pain a pain a deal, singer, gamana. He got gamma be so there, my pound even a jew be a pounded of Manu Yama. My main even a pain and a jew Manu Yama. Take a pound up, pounded mammy, take a pain up, pain and mammy. Anyway, say yellow. ด้วยเนี่ยด้วยเนี่ยมันเป็นสิกุยเนี่ยสิกุยเนี่ยมันก็ยามอ่ะไม่เอาด้วยเนี่ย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 โตดด้วยเนี่ยสิกสิ้นแล้วเนี่ยสิกสิกุยเนี่ยสิกอ่ะสรุปว่ายุบชิดตาเนี่ยอภิเชษญาณล่ะนี่ล่ะสิกกับญาณล่ะนี่ล่ะงามนี่เราด้วยตะกะมาลงปัดลงไม่เอาใช่มั้ยทีนี้ญาณๆผิดไปแล้วญาณๆเป็ดได้สิกโกก็ไม่เลยเว้ย ภาวนาไปนานสร้างมัดลงลงๆไม่เอาตุยเลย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 ต
ကောင်းလုံးကိုလိုက်ပြီးတော့မှတ်တာကြတော့ကာယ ानु ဘသနာသတိပဋ္ဌာန်။ယောဂီမူရဲမှတ်တာကတော့ဖောင်းတာပိနာကာယ ानु ဘသနာသတိပဋ္ဌာန်ကိုပဲမူလကမ္မထာဖြစ်နေပါမယ်။သို့တော့မူလကမ္မထာကိုမှတ်နေရတာနေယောဂီရဲ့သမာဓိဉာဏ်ကလူသေးတဲ့အတွက်ကြောင့်
စိတ်ဓာတ်နုပဒနာသတိပဋ္ဌာန်တို့ခေါ်တယ်စိတ်ကြည်တွေးတာကြံတာစဉ်းစားတာစိတ်ကူးရနာတွေလည်းပေါ်လာနိုင်တယ်အေးရောက်ရေးသေးရောက်တဲ့အကြောင်းတွေလည်းတွေးမိနိုင်တယ်ဘာပေါ်ပေါ်စိတ်ကိုလည်းစူးစူးဆိုက်ဆိုက်မှတ်လိုက်တဲ့အခါတဲ့အဲ့ဒါဗာသတိပဋ္ဌာန်ပဲဒါဆိုရင်ယောဂီရဲ့မူလကမ္မဌာန်ကဘာလဲသာယာနုပဒနာဖောင်းတာနဲ့ပိန်တာလေးကိုသိအောင်မှတ်ရအောင်ဟုတ်လား သောသောစိတ်တွေတွေးလို့စိတ်တွေမှတ်ပြီးတော့ဟောမှတ်ရင်မှတ်ရင်တွေးတယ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 ်မှတ်ရင်မှတ်တယ်တွေးတာကိုသိသွားဩငါဖောင်းတာပင်တာကိုမှတ်နေရတာနေတွေးတဲ့နေရာစိတ်တွေရောက်သွားလို့တွေးတာတွေမှတ်နေတာပဲဆိုရဲသိစိတ်တွေပေါ်မလာဘူးလားသိစိတ်တွေပေါ်လာတာနဲ့ရှိတတ်တယ်ကြီးဝေးတဲ့စိတ်ပေါ်လာတာနဲ့ရှိတတ်သိစိတ်တွေပေါ်လာပြီဆိုရင်လွတ်မထားနဲ့ သိကူးရင်လည်းစိတ်ကနေသိစိတ်ကိုကြောင်းသွားရင်ပြိတ္တာစိတ်ကူးရင်သေးသလားသေးရောက်သွားလဲစိတ်ကူးရင်တော့ငါသိတယ်ငါဩဒါကြောင့်ငါစိတ်ကူးရင်ရင်သာပါရင်နေတာပဲလို့သိသွားလိုက်တာနဲ့အဲ့ဒီသိတဲ့စိတ်လေးလည်းလွတ်မထားနဲ့သူလည်းသိပဲဆိုသိတယ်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 စူးစူးဆိုင်ဆိုင်မှလည်းသိသွားပြီဆိုတဲ့အခါကျမှငြိမ်ကြသွားမှဖောင်းတာနဲ့ပိန်တာကိုပြန်မှန်
ယောဂီတို့ဟောဒီဖောင်းတာနဲ့ပိန်တာကိုကိုယ်အိမ်တို့သဘောထားလိုက်။ဖောင်းတာနဲ့ပိန်တာလား။အခုယောဂီတို့ကိုယ်အိမ်မရှိဘူးလား။အိမ်ရှိမယ်အခုမရောက်နေ။ပြီးရင်ပြန်ရမလဲ။ရှိပါဘူး။မမြန်မဲနဲ့တားလို့ရပါမလား။ရအောင်မလေးပြီးတဲ့နေ့ကျရင်လေးနာရီကအိမ်ကနေပြီးနေပြီ။ဟုတ်လား။အဲ့တော့အချိန်တိုင်းအိမ်ကျန်တယ်လို့ပဲအခုအိမ်ကနေခဏထွက်လာတဲ့ယောဂီတို့ပဲ။ ဘုရားကမ္မထာဖောင်းတာပိန်တာမှတ်ရတာနဲ့စိတ်ဓာတ်ဥပဒနာမှတ်တာနေခဏထွက်သွားတာနဲ့အတူတူပဲတဲ့။သူငြိမ်သွားပြီဆိုရင်ပြန်ပြန်လာမလား။အေးအိမ်နဲ့တူတဲ့ဖောင်းတာနဲ့ပိန်တာကာယ ानु ဘဒနာကိုပြန်လာ။ဒါတော့စောစောကမှတ်စိတ်လေးမှာတိတယ်တိတယ်တိတယ်မှတ်ရင်လည်းအဲ့ဒီနေရာမှာတစ်ခါပြန်လဲသွားတတ်တယ်။တိတယ်တိတယ်တိတယ်မှတ်တယ်။ဘာတိတာပါလေပြန်လဲသွားတတ်တယ်။ ဟုတ်လားစိတ်ကမကြီးတော့ဟောမာတိတာပါနဲ့အဲ့တော့မှမာတိတာနဲ့စဉ်းစားတော့ဩသောသောငါသိကူးရင်နေတာကိုငါသိတယ်လို့မှတ်တာဟုတ်တိတယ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 ်ဩအခုမှငါသိတယ်ဆိုတော့ငါအခုမှသဘောပေါက်တာပြန်ပြီးအဲ့ဒီလေထွက်နေတဲ့နေဟုတ်လားအဲ့တော့တိတယ်တိတယ်ဆိုရင်တိပြီးပြီဆိုရင်မြန်မြန်လေးပြီးလိုက်တော့ဖယ်ရောက်သွားမယ်ဟောင်းနေပိန်နေကြတာအဲ့တော့အဲ့ဒီနှစ်ခုကလေမှတ်စားစား မင်းနဲ့စင်နိုင်ရောတော့အမြန်လာမယ်။ဖောင်းလိုက်ပိန်လိုက်စိတ်ကူးရင်လိုက်ဒါဖောင်းတာပိန်တာမှလိုက်အစိတ်တော့ကိုလိုက်လိုက်နဲ့ငါမနဲ့ဘောဂတိကဖိုက်တင်ပလေးနေဟုတ်လား။အဲ့တော့အဲ့ဒီလိုမျိုးယောဂီဖြစ်လာမဖြစ်ဘူးလား။ဖြစ်တော့ပိန်လိုက်ဖောင်းတာပိန်တာကိုမှတ်ရတာများလားစိတ်ကိုမှတ်ရတာများလား။ဒါစိတ်တွေမှတ်တာများ။ဟမ်။ဒီတော့စိတ်တွေအကြောက်ကြီးထွက်လာပြီ ဆိုတော့ယောဂီစိတ်မစင်းရဘူးလားစင်းရတယ်စိတ်စင်းရတော့ဘယ်လိုမှန်းလဲအမရေကျမလေးတချီလုံးကတော့စိတ်တွေကအိမ်မယောင်းနေတာဘယ်လို့မှမလုပ်မရောစိတ်တွေလည်းစင်းရလာပါမယ်စင်းကျင်ပါမယ်တရားမှတွေ့ရမလားဆိုပြီးတော့တချို့မနေနိုင်တော့အတန်အောင်ထွက်မလာဘူးလားဟာအဲ့လောက်လွယ်လွယ်လေးနဲ့တော့ဘယ်ရမလဲယောဂီရဲ့အာယုံယောဂီပြောင်းရတဲ့အာယုံကအခု 2009年，那个闹钟阿伯给扔了的。那2009年，日本不闹钟。365年，日本不闹钟。365年嘛，有几啊？白天嘛，都有955个表演的。355个，古老的阿勇，咱们古人嘛，杂技杂，什么技杂，水技杂，牛技杂，啊，技杂牛种的嘛，表演的。 ပြောစရာအာယုံဆိုရင်ညခုနှစ်နာရီမိကြရင်တော့မိစမောင်းပြီးတော့စကားကြည့်ရတယ်။အဲမင်းသားမင်းသမီးနဲ့မပြောခဲ့ဘူးလား။ဟမ်ကိုယ်နိုင်ရတော့လည်းမြမသားလို့လည်းသတင်းလေးကိုစောင်းပြီးတော့ကြည့်ရတာ။ဟုတ်တယ်မဟုတ်လား။ဟမ်မကြည့်ဘူးလား။ဟောမကြည့်ဘူးကြည့်တယ်မှန်တယ်ဟုတ်လား။ကျွန်တော်ပြောလိုက်အဲ့ဒီမှာကိုယ့်ရဲ့တနစ်တာကြည့်လိုက်ရင်အာယုံ၅ပါးကာမဂုဏ်တရားထဲမှာပျော်နေတာဆိုတော့ ကိုယ်စိတ်ရပျော်တဲ့နေရာကငါးပြာအာယုံကာမဂုဏ်မှာပျော်နေတာအခုဒီနေရာလာတာအဲ့ဒီအာယုံ၅ပါးတွေပျော်စရာရှိသေးလားမရှိပါဘူး
تبي لما شو تبي ندور على شو ما تاني نحوني به هلا جانا شو جالا مين جالا لا ثام جالا لا شو جالا لا بيا ثامي هلا أي نو يورو جالا كوبا تني لو أيون غابا كامعون ديانه خانزارا نيجانه كوبا أي توريكا فايون شديد فانة دوره شيء ما بين بيونيه نارا كامو أي نا كومو سدناي دو تين ها ينينيه ครับเช่นครับๆๆเนี่ยรู้มั้ยเนี่ยมันมีนะถ้าคงไหนนี่ฮะล่ะเอ๊ะไอ้หนูเว้ยตู้เนี่ยเป็นไม่เข้าได้เนี่ยกุ้มหมดเนี่ยยีได้มานี่เนี่ยกุ้มหมดเนี่ยมันจะเป็นๆเนี่ยรู้มาเว้ยคงเนี่ยคงมาเว้ยเอาล่ะตะเจี๊ยตะเจี๊ยเนี่ยจาတော့เลยดีงายีไม่ต้องอูล่ะยีน้อน่ะเว้ยไม่คงไหนတော့กูไม่เพ็ดไหนတော့กูเนี่ยบ่ต้องล่ะฮะล่ะอกูเนี่ยหนูเว้ยบ่ กิเลสอายุกามกุณโตเนี่ยมาตะเนลงเปาะทายากันนี่อกุเซียนนี่ก็มะเน่ช่อขอซ้วยเต็นทายาล่ะตักขาซะตินขาซะတော့ခုံมาบ่ဟုတ်လားตากิซะตะมีกิซะสุกิซะမျိုးกิซะပြည်စီกิซะအာကုဏကကြောတဲ့မင်းသားกิซะမင်းသမီးกิซะအကုန်လုံးဒကမကြီးတွေဆိုတဲ့အိမ်မှာဒကမကြီးတွေပြန်နေတယ်လို့ဆိုတော့ဒကမကြီးတွေကိစ္စပြေးအောင်မှာဒကမကြီးတွေဆိုတော့ဒကမကြီးတွေကိစ္စအကုန်လုံးပြေးမှာပဲစိတ်တွေကခုံနေမှာပဲတို့တော့ အလောင်းပဲခုံခုံဆွဲကောင်းကောင်းတတိကောင်းကောင်းနဲ့ကြိုးစားတော့ခုံနေတဲ့ဒီစိတ်ဟာညီမသွားနိုင်ဘူးညီသွားနိုင်တယ်ဒါကြောင့်ကာယ ानु ဘသနာစိတ် ानु ဘသနာဒီလိုပဲအလဲကြအလဲကြဒါနေရာကနေဩတတိတတိနဲ့မှတ်အားလေးကနည်းနည်းလေးနာယူဝတ်လောက်ကြာလာပြီဆိုတော့ယောဂီပုံမှန်ဟုတ်ပြီရဲ့နာယူဝတ်နဲ့နာတယ်ဩ ခါလေးရအောင်ခါလေးရလည်းတင်းလာစကြောလေးအောင်တက်လာတယ်အခုတော်တော်တက်ပြီတက်မတက်တော့မသိဘူးမနေ့ကတည့်ရမဲ့ပြီးတယ်ခုနကဝင်လာတာဟောဟောထွှေဝါးဆေးုံနဲ့ဝင်လာတာကြာဟမ်အဲ့တော့ပြောချင်တာကဝေဒနာတွေကမျိုးစုံဒူဝါနဲ့ကိုက်လာပြီးစကြောလည်းတက်လာပြီးတင်မလည်းတင်လာပြီးကျောလည်းထိုးလာပြီးဆိုတဲ့အခါကျတော့ เวทนาမျိုးစုံနှိပ်စက်လာတဲ့အခါယောဂီဖောင်းနာနဲ့ပိန်နာကိုဖောင်းလို့ပိန်လို့ရနေတာစိတ်ကမရောက်ပါဘူးမင်းဖောင်းလည်းမဖောင်းနိုင်တော့ဘူးပိန်နေလို့မင်းခိုင်းနေတယ်သူခိုင်းနေတယ်သူဟုတ်လားအန်ဒီသားနေတဲ့နာရီနဲ့15မိနစ်တခါမီးရလို့လည်းပြောတယ်အခု15မိနစ်အသာမကြောက်ဘူးဘယ်နှမိနစ်ကြာနေလဲမသိဘူးဒီ15မိနစ်ကလည်းကြာလိုက်တာဟုတ်လားအဲ့တော့ပြိတ္တာကြီးနာရီတွေကိုပြက်တနာရှာတဲ့စိတ်တွေပေါ
ကျောင်းနေပါပြီနိုင်ရပြလိုက်ကိုင်းနေမောင်းကောင်းပုံများမိညာလားမသိဘူးဟုတ်လားမောင်းကောင်းတဲ့ခုစီပဲကွဲသွားပြီလားမသိဘူးအကုန်လုံးစိတ်တရားဟိုမောင်းစီရောက်တဲ့ကိုင်းစီရောက်တဲ့နိုင်စီရောက်တဲ့ဖြစ်လာတဲ့အခါဟောမိမိရဲ့ဖောင်းတာပညာနဲ့မှတ်လို့မရဘူးလို့စိတ်ကူးရင်စဉ်းစားလာရင်အဲ့ဒီအချိန်ကျတော့လုံနိုင်နေလား သိငါရမို့သိငါတော့ပေါ့မယ်ဆိုတော့မြင်နေတော့အမလေးတော့ငါတော့လည်းမလိုချင်ပါဘူးငါတော့လည်းမလိုချင်ပါဘူးမြန်မြန်လေးသာဒီနာရီကြည့်ပါတော့ခိုင်လာပြီခဲလာပြီဟုတ်လားဘုန်းကြီးလည်းအမှန်မှန်ဆိုရင်တို့ထိုင်ခါစားနေနာရီဝက်လောက်ခိုင်းဖို့ကောင်းတယ်အခုတနာရီတော့တော်တော်များလာပြီဟုတ်လားအဲ့တော့ဘုန်းကြီးကပြဿနာလေးပါအောင်ဟုတ်လားအဲ့တော့အဲ့ဒီလိုမျိုးဝေဒနာတွေနှိပ်စက်လာပြီဆိုတော့စိတ်ကူးကျင်နိုင်
ဒီနေ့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 ဒ
ما لينا نايلي باليو خوجي ديلا ها ايوه ويدنا كان زاناين بدوما ما كان يمولين بدوما ما كان زاناين ايوه دي ويدنا كو كو ما ماتني يوغي ليه باامين ما ماتنا مينه ما ماتنا ديلو سينين بيرو
ဒီဒုက္ခကအိမ်တော့အကောင်းကြီးပါဘာလို့ကတရားအားထုတ်မှဖြစ်ရတာလဲဆိုပြီးတော့ဟောကဝဉာဏ်ပြီးတော့ရန်ရှာတာလဲရှိတယ်ဒါကြောင့်ဝေဒနာကရုပ်ရှိရင်ခန္ဓာရှိရင်ဝေဒနာရှိမှာဒါကြောင့်ဝေဒနာဆိုတာကရှိပြီးသားပါဝေဒနာကရှိပြီးသားပဲအိမ်မှာလည်းရှိတယ်ကျောင်းမှာလည်းရှိတယ်ရိတ်တာမှာလည်းရှိတယ်အဲ့ဒါအနေနဲ့ရှိတယ်သို့တော့ရှိနေတဲ့ဝေဒနာကိုကိုကသိအောင်သတိမထားတဲ့အခါကျတော့ဝ
ကျောင်းကြီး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 ကျောင်းကြ
ไอ้เนี่ยมันเลี้ยงยีเนี่ยอ่อนซ้อนเลยเนี่ยจนซ้อนเลยเนี่ยแท้ไปแล้วเอาไม่ส่วนเว้ยไม่ได้ไอ้สกาลนี่อกอนลงจิเหมียวน่ะไก่ตาปูตาอีตานี่ขึ้นล่ะไม่ขึ้นปูอมันน่ะขันธ์น่ะก็ไม่ขึ้นตาบ่พอปูขันธ์น่ะก็ขึ้นดิพี่เนี่ยไส้ก็ไอ้ขึ้นนี่ล่ะกูอายุไม่อยู่ได้กันจะเพิ่นมันไม่ดีล่ะอกูดีมาจ้ะแล้วไอ้อายุเนี่ยสิได้ล่ะบ่อายุไม่จีนูเสียไม่สิได้อาการจ้ะแล้วอมนี่นายอยู่ไว้ส่
ကိုယ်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 
ไอ้ปูเลยซุเลยตะบ้องกูบ้าจอกอาศีเมียเนี่ยปูอะไรเนี่ยปูเลยลงมักขันยาน่ะเนี่ยไก่ยาได้อาศีเมียไก่ได้ไก่ได้มันมาบ้าจอกมักขันยาน่ะเลยโหลไม่จริงมันน่ะไม่ใช่เนี่ยอ๋อไก่นี่แหละเวทนาหาเลยเว้ยมันเย็นมันเย็นเนี่ยเวทนาตู้ๆๆๆปี้จอไก่ล่ะเลยโยคีตีเลยเว้ยเวทนาก็ย่อๆๆๆๆๆจ้าตัวล่ะเลยโยคีตีเลยถ้าบ้างมวยไอ้เวทนาไก่ตาอีอ่ะสิเลยไม่โดนน้องเลยไม่ซูขึ้นนี่ล่ะ ยอกีตีเลยถ้าอย่างเวทนานุปัสสนาตริปัฏฐานเวทนาโกอนุปัสสนาอเส้นในตรีเนี่ยมัดเตเลยตรีปัฏฐานเนี่ยอลกาอายาๆสิโหลมักไคนะบ่กูเนี่ยเวทนาอนิจจาเวทนาแลไม่เยบุเฮ้มิโนยาเลไอ้ปูเลเอเลนาเลจีนเลไก่เลแค่เลเวทนาแลไม่เยบุไอ้นี่ไม่เยเลตะบ้อกูสาเท้มาไม่เปียวเนี่ยประสัทเท้มาไม่เปียวเนี่ย ขันธ์อะไรมามิ้นุตุ้ยออกมาไคนาอะไรได้ในแท้มาตุ้ยออกมาไคนาขันธ์อะไรก็ตุ้ยออกสุสุใสๆมั่นน่ะเวทนาเนี่ยตู้ๆปี้แล้วขันธ์ซ้ายะได้ขันธ์ซ้ายะเนี่ยตีได้มั้ยย่อๆจ้าตัวได้ขันธ์ซ้ายะได้ขันธ์ซ้ายะเนี่ยตีได้มั้ยชิมะโดน้อมมะสุขึ้นนี่แหละตะบอเตียะเนี่ยโยคีตีได้มั้ยไอ้ห่าก็ตีออกมาไคนาพอบ่มีเนาะอ๋อ กายานุปัสสนามั่นเนี่ยสิทธิ์ดีลาเลยเนี่ยลุ่มมาทานเนี่ยสิทธานุปัสสนามั่นอเปญนังกายะเนี่ยสิทธะตะเลดีตะเลดีตมาริรู้ได้เฉยมามั่นเนี่ยยาก็เลยไดวะแล้วเฉยนี้ยาล่ะพี่สรุปเวทนาမျိုးสุไม่ตัดเลยเป็นไอ้เวทนาก็ย่อลွတ်ทาลงยาบ่มั้ยครับอ๋อยุติยาสิเห็นเวทนาสิมั้ยยุติยาก็ซ้วยพี่တော့ปอลาได้เวทนาโนสุดต่อแล้วเว้ย ตุเวทนาจะต้องติตเวทนานุปัสสนาตริปัฏฐานนี้เนี่ยปอลาเลยมัดบาแกขัดล่ะจุติจาโลจุโกมะอติจิจาโลจุโกมะจุโกอภิญญุขึ้นมาเนี่ยเวทนาจาโลเวทนาก็เป็นมันสรุปที่เนี่ยเลยเนี่ยมันจริงชาญาตรงนี้ครับอ๋อทีนี้กายังสิทธิเวทนาอเนยะผิดปอนี่ล่ะโยมยันยาดูสุสุได้ไปอย่างนี้ ทีนี้โลกฉีดิโยตบวงยะละถ้าไม่ได้ตัดนี่ญาณมาหรอครับทีนี้นะนี้เนี่ยตบวงยะสังสารปัญญาที่เราพยายามนี้ตบวะอันชื่อนี้ตบวะเนี่ยนี้ตบวะอะไรสุภยะตานี้ธรรมานุปัสสนาตริปัฏฐานอะไรเอาผู้เราจริงเนาะเนเรเราจะ
ตุตตภาวะได้ญาติโสนามีในตบอนาสุราจาได้ตบอนักขังสุรานันในตบอชาสุราญาติกองมกองคันในตบอตุตตภาวะได้อมันได้ศีลนี่ล่ะไอ้ตบาวะอมันได้ศีลนี่แหละหอยอายุงาบะกามกองเตียเนี่ยตะชาตะชาตบาวะยูรุตเตียนี่อ่ะบ่มาตบาวะธรรมะกูตบาวะธรรมอันใดญินญินที่ธรรมานุปัตตนาตริปทานเลยเอาบ่มีนะถ้าอย่าง အခုဝေဒနာတွေစိတ်တွေရုပ်တွေဒီလောက်ပဲမဟုတ်နေခင်းကြရင်ယနေ့ကြရင်ဝေဒနာပေါ်မှာအစိတ်အမှတ်တဲ့နေ့တွေထပ်ပေးမယ်ဟုတ်လားအဲကြောင့်ယောဂီတွေအခုတတိပဋ္ဌာန်တရား၄ပါးရဲ့အဓိပ္ပာယ်လေးကိုသိသွားပြီနောက်တစ်ချိန်မှတ်မယ်ဆိုရင်အခုမှတ်နေ့တွေရမသွားဘူးလားရသွားပြီဒါကြောင့်ဒါလေးကိုတတိပဋ္ဌာန်တရား၄ပါးကိုမြန်မာလိုလေးရှင်းသွားအောင်လိုက်ဆိုမယ်ကိုအမှုရာကိုအမှုရာစိတ်တိ
Kausolabha Virana Kauswadi Aumayami Sikayoma Tvidainda Kauswadi Aumayami Sikayoma Yandainda Kaun swadhi aumayami Saita nubadana yaro Tvita yo jana yo sinzara yo sikuyena yo Kono mayami How na? Number 3 Sabodhya Asasa Kainchadhi aumayami Sabodhya Asasa Painchadi Aum Mayami Painchadi Aum Mayami Eh, Adadri Bhatamadabane Giva Dinege Adadine Mana Yanijaye Agubjore Diyari Agum Choda Bidwame Bidwame Zinya Made Ni Yabido Made Ni Dire Agolo Padwame Hobina Yogi Dibi Amangene ทีเดียวก็นาลูกก้องเนี่ยเตียหมดไม่ยอมเตียเอาล่ะทีนี้ก็โยคีเนี่ยยามมามัดดันมัดดันมายอกีลายาโยนน่ะเอาล่ะอกูเจอได้หลุดไปเตียก็นาศีลน่ะยะนี่จายเนี่ยชอทับไปแล้วตับไปมั้ยยะนี่จายเนี่ยส่งทวานเลยมั้ยเอาล่ะอะอย่างอกูไม่ได้หลอกเอาไปตบไปยอกีนี่เนี่ยกังก้องไล่ตาอคุยย้ายนี่เนาะอคุยเนี่ยตะกะทาขอรอปูรากูไม่ใช่ Thank you.
Allah.